ເອົາ ພີ່ນ້ອງເອີຍ ເຮົາກຳລັງມັດເບັດກັບນ້ອງເບີຍເນາະ. ຫຍັງນະ? ລິບເລີຍບໍ່? ນີ້ເດີນີ້ ສອງຫຼັງ. ຮະ? ຕາຍແລ້ວ. ເປັນແນວໃດ? ມັນເກາະສົ່ງ. ມັນເກາະສົ່ງ. ເກືອບຮອດຊີ້ນເຮົາຢູ່ ແຕ່ມັນເຂົ້າບໍ່ເລິກ. ຮອດບໍ່ຊີ້ນ? ຮອດນັ້ນແຫຼະ. ໂອ້ຍ ໄປດຶງຫຍອກປາດຽວ. 15 ຫຼັງເນາະ ທັງໝົດ 15 ຫຼັງ ເຮັດກັບນ້ອງເບີຍນີ້. ກິນແມ່ນ້ຳແດ່ນ້ອງເບີຍ ມັນຈັ່ງເບົາໄປນຳ. ກິນ. ປາດໂທ້ ໄດ້ເລີຍ. ໃສ່ປິ່ນໜ້າມາໃຫ້ FC ເບິ່ງດູ ຖືເບັດຫາຄືແຫຼະ ຄືຄົນປ່າເລີຍ. ແຕ່ບໍ່ຮູ້ວ່າເຫຍື່ອເຮົາວ່າໄດ້ນ້ອງເບີຍ. ເກາະໄປເກາະມາແລ້ວບໍ່? ອໍ ໂດຍ ໂດຍ ໂດຍ. ອັນນີ້ຈະເປັນທາງລົງເຊ. ເອົາ ພີ່ນ້ອງເອີຍ ເຮົາກຳລັງມັດເບັດກັບນ້ອງເບີຍເນາະ. ຫຍັງນະ? ລິບເລີຍບໍ່? ນີ້ເດີນີ້ ສອງຫຼັງ. ຮະ? ຕາຍແລ້ວ. ເປັນແນວໃດ? ມັນເກາະສົ່ງ. ມັນເກາະສົ່ງ. ເກືອບຮອດຊີ້ນເຮົາຢູ່ ແຕ່ມັນເຂົ້າບໍ່ເລິກ. ຮອດບໍ່ຊີ້ນ? ຮອດນັ້ນແຫຼະ. ໂອ້ຍ ໄປດຶງຫຍອກປາດຽວ. ນີ້ ນ້ອງເພິ່ນວ່າດຶງຫຍອກບາດດຽວ ພີ່ນ້ອງເອີຍ. ຢະ ກໍດຽວວ່າເຊືອກຍັງຍາວຊະເບາະ ສູດຈົນມັນແຫ້ງ. ເຮັດແຫ້ງໆຕິ. ງັດເສຍຕົວເອງເນາະ. ອັນນີ້ຂັ້ນຕອນອັນຫຍັກເບັດ ພີ່ນ້ອງເອີຍ. ບາດເຈັບກໍເປັນເຈັບອີກນະ ເພາະວ່າໄກນະອີກວ່າ. ເຮົາໃຊ້ລອງເບິ່ງເນາະ ພີ່ນ້ອງເນາະ ເພາະວ່າເຫຍື່ອກໍຍັງບໍ່ທັນໄດ້ໄດ້ເນາະ ນ້ອງເບີຍ. ໂດຍ ຊິໄປຫາມົດແດງກໍ ໂອ້ ອຸກໃຈອີກ. ໂອເຄນະ ຍັງອີກ. ຕາຍແລ້ວ. ຫຍອກໃຕ້ຫຍອກເໜືອຢູ່. ຊິຜ່ານຢູ່ບໍ່ນ້ອງເບີຍເນາະ? ຖືກປາແບບນີ້ກໍຍັງໄຄແນ່ ຖືກມືຄົນຜູ້ມັດນີ້ຕາຍ. ມີສອງຫຼັງເລີຍ. ມື້ນີ້ບ່າວສັນຍາມາເປັນພິເສດ ພີ່ນ້ອງເນາະ ມື້ນີ້ແປງລ່າງເດ້ ບາງຄົນວ່າໂຈນ. ຍຸງຢາກຫຼາຍພີ່ນ້ອງເອີຍ ນອນຫ້ວຍ. ບໍ່ໄດ້ເອົາເສື້ອແຂນຍາວໄປ ເສື້ອແຂນຍາວມີໃຫ້ໃສ່ບໍ່ໃສ່ ດີແຫຼະ ເອົາເລືອດບໍລິຈາກ ເຮົາບໍ່ໄປຫາບໍລິຈາກ ບໍລິຈາກໃຫ້ຍຸງ ບໍລິຈາກໃຫ້ຍຸງ. ມັນເປັນອີ່ຫຍັງຂອງມັນອີກ? ຢາ ຖາມໜ່ອຍນ້ອງເບີຍ ອັນແປວ່າຫຍັງ? ຈັກ ບ່າວສັນຍາກໍຢາກຮູ້ນຳເພິ່ນ ພີ່ນ້ອງເອີຍ ເພິ່ນວ່າເຕຍ. ອັນນີ້ແຫຼະ ເຂົາເອີ້ນວ່າຄົນເປັນມັດເບັດ ຫຍອກຫາຂາເຈົ້າຂອງ. ໂອ້ຍຢາ ເນາະ ຫຍອກຫາຂາເຈົ້າຂອງອີກ. ອັນນີ້ມັນຊິຫຍອກອີກແຫຼະ. ຄັນຢາກໃຫ້ນ້ອງເບີຍຫຍັກເບັດ ພີ່ນ້ອງເອີຍ ກໍຢ້ານເພິ່ນຫຍັກບໍ່ເປັນ. ເປັນບໍ່? ບໍ່ເປັນດອກ. ບໍ່ເປັນເນາະ. ເຮົາກໍເລີຍໃຫ້ເພິ່ນເຮັດຕົວນັ້ນຊະ ເຮັດຊ່ວຍກັນມັນຈັ່ງໄວ ພີ່ນ້ອງເອີຍ. ເບິ່ງໜ້າເຮົາກ່ອນ ເຮົາຊິເປັນຫຍັງເບັດ. ບໍ່ເປັນຈັກດີເລີຍຕິ. ມັນໄດ້ຈັ່ງແອບເຈົ້ານີ້ ໃຫ້ລາວເບິ່ງຂັ້ນຕອນການຫຍັກ. ບັດຍາມໜ້າ ອັນຍາມໃສ່ເບັດກົບ ເຈົ້າກໍເຄີຍໃສ່ບໍ່ນ້ອງບອຍ? ເຄີຍແຫຼະ ລາວຄັນເບັດ ລາງເທື່ອກໍຫຍັກເອງ ແຕ່ມັນບໍ່ຢາກຄັກນະ. ມັນບໍ່ຢາກຢູ່ບໍ່? ແມ່ນ ໂຕລູດໆຫັ້ນແຫຼະ. ຍາມອັນໃສ່ເບັດກົບນີ້ ເຂົາຊື້ແພງບໍ່ນ້ອງບອຍຢູ່ພີ້? ກົບໂລເທົ່າໃດ? ບໍ່ໄດ້ແພງປານໃດ. ໂລເທົ່າໃດເຂົາເຈົ້າຊື້? ຢ່າງສູງສຸດກໍໂລລະແສນ ໂລລະ 80. ໂອ້ ແພງເລີຍ ໂລລະແສນ. ຢູ່ບ້ານອ້າຍໂລ 50 ໄດ໋. ໜຶ່ງ ສອງ ສາມ ສີ່ ໄດ້ແລ້ວກໍສີ່ລ່າງນະ ເປັນແປດ ຍັງອີກບໍ່ຫຼາຍ. ຍັງບໍ່ຫຼາຍ ເກືອບໝົດ ຕິເກືອບໝົດ. ນ້ອງບອຍວ່າຍັງບໍ່ຫຼາຍ ພີ່ນ້ອງເອີຍ ເກືອບໝົດເພິ່ນວ່າ. ບໍ່ວ່າມັດຫົວຄັນເບັດຊື່ໆ ກໍບັດປາຖືກບັດລູດ. ບໍ່ໄດ້ແລ້ວເນາະ. ເຮົາວ່າຊິບໍ່ແມ່ນປາແລ້ວແບບ ຢ້ານຄົນແກ່ເອົາໄປແລ້ວ. ຄ່ຳແລ້ວພີ່ນ້ອງເອີຍ ຕອນນີ້ກະ 4 ໂມງແລ້ວເນາະ ນ້ອງບອຍເນາະ. ໂອເຄ ຍັງອີກລະ ຍຸງ. ທ້ອງຄືເຈັບຄືປວດນະເຮີ້ຍ. ເຕ້ຍ ເຮົາບໍ່ຢາກຂ້າສັດກໍຂ້າຄືກັນຫັ້ນແຫຼະ ກິນເລືອດເຮົາເນາະ. ບໍ່ວ່າແຕ່ຍຸງຕົວດຽວ ກໍນຳຕຳນານຫັ້ນນະ ບໍ່ວ່າແຕ່ຍຸງຕົວດຽວ ບໍ່ໃຫ້ຕົກ ຢະ ໃຜຊິອົດໄດ້ ມັນກິນເລືອດ. ອົດບໍ່ໄດ້ເດ້ອວ່ານ້ອງເອີຍ. ຂະໜາດເລືອດເຮົາມັນກິນບໍ່ເຫັນ ມັນວ່າຢ້ານບາບ ມີແຕ່ກິນເອົາ ກິນເອົາ ເຢຍ. ມີຢາສີດຍຸງເດ້ເນາະ ສີດໃສ່ປາກແນ່ວະ. ຍຸງນີ້ ຍຸງນີ້ຍັກເດ້ນ້ອງເບີຍເອີຍ. ຍັກ. ເຈົ້າເຄີຍເບິ່ງບໍ່ໝໍລຳເລື່ອງຫັ້ນ? ເພິ່ນວ່າຄັນເຂົາຂ້າຕາຍເນາະ ຂ້າຍັກຕາຍເນາະ ຕົກນ້ຳເປັນເລືອດ ອັນນະ ຕົກນ້ຳເປັນປີງ ຕົກບົກເປັນຍຸງ. ນັ້ນແຫຼະ ຕົກນ້ຳນີ້ຊິເປັນປີງ ເລືອດເພິ່ນຫັ້ນນະພີ່ນ້ອງເອີຍ ຕົກນ້ຳເປັນປີງ. ຄັນຕົກ ຊຸມຊິຂ້າພັດຢ້ານເດ້ບັດນີ້. ເຫັນເນາະ ອັນມີຜູ້ໜຶ່ງວ່າ ໂອ້ຍ ຫີນ ໂອ້ຍ ຫີນ ຍັກວ່າເນາະ ຍັກຕະກີ້ໂຕໃຫຍ່ແມ່ນບໍ່? ຈັບຄົນກິນ ບັດຄົນຂ້າໄດ້ພີ່ນ້ອງເອີຍ ກາຍມາເປັນຍຸງ ກາຍມາເປັນຍຸງຍາ. ຂໍນ້ອງເບີຍພີ່ນ້ອງເອີຍ ຟັງຊື່ມັນໃກ້ໆວ່າ ຍຸງຍັກ ຕົວຫຍໍ້ມັນເນາະ. ໜຶ່ງ ສອງ ສາມ ສີ່ ຫ້າ ສອງ ສີ່ ຫ້າ ໜຶ່ງ ສອງ ສາມ ສີ່ ຍັງສີ່ ນັບໄປນັບມາວ່າເຫຼືອວ່າ ບໍ່ເຫຼືອໃດ ເຫຼືອກໍຝາກເອົາໄວ້ຢູ່ນີ້ແຫຼະ ມື້ອື່ນຈະມາເອົາ. ຈັກໜ້ອຍກໍໄປຫາຝາກປະແຖວເຊນີ້ເນາະ. ຖ້າໄດ້ເຮົາຊິຫາແມ່ປຽກມົດແດງນີ້ນ້ອງເອີຍ ເຮົາເລາະຫາຈົນພໍ້ເນາະ. ເລາະຫາບໍ່ພໍ້ນີ້ຍຸກເນາະພີ່ນ້ອງ ເຮົາຈະບໍ່ໄດ້ໃສ່ເບັດ. ບໍ່ພໍ້ກໍບໍ່ເອົາ. ຊິແບກເບັດເມືອບ້ານ ໂອ້ ບໍ່ໄດ້ແລ້ວເນາະ. ມາຫຍັງຢູ່ໂຄກ ແບກເບັດເມືອບ້ານ. ເຂົາຖາມວ່າໃສຊິໄປໃສ່ເບັດ ບໍ່ໄດ້ໃສ່ຊ້ຳ. ບໍ່ມີເຫຍື່ອບໍ່? ບໍ່ຍາກດອກ ເຮົາກໍເກາະໃບຕອງໃສ່ເລີຍແຫຼະ. ຖືກບໍ່ຖືກບໍ່ຈັກ ພໍໄດ້ໄປຢາມ. ໂອ້ ບໍ່ໄປເລີຍ ອ້າຍບໍ່ໄປເລີຍ ໄປເກາະໃບຕອງເນາະພີ່ນ້ອງ. ຕອນເຊົ້າຊິປຸກນ້ອງເບີຍວ່າໄປຢາມເບັດນ້ອງເບີຍ ນີ້ເດ້ ວ່າເກາະໃສ່ແມ່ມົດແດງ ລອງເບິ່ງ. ບໍ່ ບໍ່ກິນ ມັນສົ້ມ. ມັນສົ້ມ. ອໍ ມັນຮູ້ຈັກອັນສົ້ມອີກວ່າ. ແມ່ນ. ຂີ້ກະເດືອນມັນຄືກິນວ່າ. ອໍ ຂີ້ກະເດືອນມັນເຢັນ. ມັນເຢັນ. ໂອ້ຍ ມັນຊົວບາດດຽວ ບໍ່ເຫຼືອດອກ ຈັກສົ້ມບໍ່ສົ້ມບໍ່ຈັກ. ອະໄລ ມີແມ່ມົດແດງຢູ່ນີ້ ມັນຢູ່ໃສວະ ຮັງມັນວະ. ແລ້ວຊິບໍ່ຂ້າກໍຂ້າຄືເກົ່າ ມັນໄປຄົບເຮົາກ່ອນເນາະ. ເອົາຂຶ້ນ. ເຈັບຕະຫຼອດ. ໜຶ່ງ ສອງ ສາມ ສີ່ ຫ້າ ຫົກ ສອງ ສີ່ ຫົກ ຍັງສອງອີກແຫຼະ. ພໍບໍ່ພໍຕິ? ພໍບໍ່ພໍ? ບັດໃສ່ຈັກໜ້ອຍ ເພາະວ່ານ້ອຍໂພດອີກ. ເຮົາໃສ່ຈັກໜ້ອຍ ນ້ອຍໂພດຄືວ່າຫັ້ນແຫຼະ ເບັດຊິໄປຫຼັງ 15 ຫຼັງພີ່ນ້ອງເອີຍ. ບັດໄປຢາມຕອນເຊົ້າ ຈັກຊິໄປຮອດໃສເລີຍ. ບັດໄປຢາມຖືກຄູ່ລ່າງ ເພາະ ໂອ້ຍ ເສຍດາຍບໍ່ໄດ້ມັດຫຼາຍວ່າ. ມັດຫຼາຍກໍໄຄເຮີວ່າ. ຄັນຮູ້ຈັກແບບນີ້ມັດຫຼາຍແລ້ວວ່າ. ໂອ້ ອັນຮູ້ຈັກມັດໝົດເປັນແຫຼະ. ຄັນໄປຢາມຕອນເຊົ້າບໍ່ໄດ້ ເພາະວ່າ ໂອ້ຍ ຮູ້ຈັກກະເຮົາບໍ່ໄປຊ້ຳວ່າເດ້. ຄັນບໍ່ລອງກໍບໍ່ຮູ້. ຕ້ອງລອງຈັ່ງຮູ້. ແມ່ນ ເລີກໄມ່ໄດ້ໃຊ່ໄໝເຫຼົ້າເນີ້ຍ ເລີກໄດ້ ບໍ່ວ່າຕິດໃຊ່ໄໝເຫຼົ້ານີ້ ໄມ່ໄດ້ຕິດ ໄມ່ໄດ້ຕິດເລີກໄດ້ໄໝ? ເລີກໄມ່ໄດ້. ຊື້ສົດບໍ່? ມາແລ້ວເຂົາຖາມວ່າ ຮູ້ໄໝວ່າມັນໄມ່ດີ? ຮູ້ວ່າມັນໄມ່ດີ ຮູ້ມັນໄມ່ດີ ທຳໄມຈຶ່ງຍັງກິນ? ຖ້າໄມ່ກິນມັນຈະໄປຮູ້ແລ້ວ. ມັນຖາມຄືນອີກ. ຄັນໄມ່ກິນມັນຈະໄປຮູ້ເຫຼືອ ວ່າອີກນະ. ເມົາຜູ້ຖາມກໍຂ້ານຳຊິເຮັດຫັ້ນແຫຼະ. ຖາມເຂົາເຈົ້າກິນເຫຼົ້ານະ. ບໍ່ໄດ້ ເພິ່ນຖາມຕຳອິດ ເພິ່ນວ່າຕິດໃຊ່ໄໝເຫຼົ້າເນີ້ຍ ໄມ່ໄດ້ຕິດ ບໍ່ໄດ້ຕິດເນາະ. ແມ່ນ ໄມ່ໄດ້ຕິດ ບໍ່ໄດ້ຕິດແລ້ວໃຫ້ເລີກ. ໃຫ້ເລີກ ເລີກໄມ່ໄດ້. ໂອ້ ພີ່ນ້ອງເອີຍ ບັດນີ້ ເບິ່ງ ນັ່ງເຮັດດີໆກັບນ້ອງເບີຍກ່ອນ ຢ້ານມັນຄ່ຳກ່ອນ ພີ່ນ້ອງເອີຍ. ເຮົາຕ້ອງຂະຫຍັນຂັນແຂງໃນການເຮັດວຽກ. ໂອ້ ຍຸງກໍຫຼາຍເລີຍນ້ອງເບີຍ. ໂທລະສັບບໍ່ໄດ້ຍິນສຽງ ບໍ່ໄດ້ຍິນສຽງແຈ້ງເຕືອນ. ດຽວນີ້ເຮົາເຮັດເປັນແລ້ວ ແຕ່ກີ້ຈົນໄປໃຫ້ຫຼານເຮັດໃຫ້ກໍໝົດຫຼາຍເຕີບ ແຕ່ຕອນນີ້ເລີ່ມເຮັດເອງແລ້ວ. ເປັນອີກ ເປັນຫັ້ນແຫຼະ. ໂທລະສັບມັນເປັນແນວໃດກໍ ເວລາເຂົາແຊັດມາ ມັນບໍ່ໄດ້ຍິນສຽງແຈ້ງເຕືອນ ມັນແບບ ເຂົາໂທມາກໍບໍ່ຮູ້ ບໍ່ໄດ້ຮູ້ສຶກອີ່ຫຍັງເລີຍ ແບບງຽບ. ເຮົາກໍເຂົ້າໄປເບິ່ງນຳຢູທູບ ການເຂົ້າ ເຮົາກໍເຂົ້າໄປຕາມຕົວນັ້ນ ແຕ່ລະຂັ້ນຕອນໄດ້ເຂົ້າກໍ ເຫັນເຂົາກົດຕົວໃດກໍອອກໄປ ອອກໄປແລ້ວກໍກົດ ແລ້ວກໍກົດເຂົ້າໄປອີກ ບາດແລ້ວມັນຈະໄດ້ຍິນດອກ ແປັບດຽວນະ. ເຮັດໄປຄືເຂົາຫັ້ນລະເນາະ. ເຂົ້າໄປເບິ່ງນຳຢູທູບ ມັນຫຍັງກໍເປັນໝົດທຸກຢ່າງ. ການມັດໃສ່ເກີບແຮ່ງງ່າຍໆໜຶ່ງວ່າ ບໍ່ເປັນກໍຍອມຮັບວ່າບໍ່ເປັນ ເຂົ້າຢູທູບໄປໂລດ. ມັນຈະງ່າຍ. ຕອນເຈົ້າຢູ່ໂຄກແຕ່ກີ້ຫັ້ນບໍ່ ນ້ອງເບີຍ ເຈົ້າບໍ່ໄດ້ໃສ່ເບັດບໍ່? ໃສ່ຢູ່ ແຕ່ຫາກບໍ່ໄດ້ໃສ່ຍາມ ບໍ່ໄດ້ໃສ່ຍາມນີ້. ຄັນຍາມເດືອນ 4 ເດືອນ 5 ລະເຄີຍໃສ່ ແຕ່ມັນຢູ່ແຖວພະລານຫີນຫັ້ນນະ. ເອີ ໃສ່ແຖວພະລານຫີນ. ປາຊ່າງຖືກນ້ອງເບີຍຍາມນັ້ນ? ຈັກປາຊ່າງ ເອີ ພາສາລາວເທິງດູ ປາກະຈັນ. ອໍ ປາກັງ. ໃສ່ເອົາອັນຂຽດນ້ອຍຫັ້ນຕາມ. ໄປຫາແຍ່ເອົາໄວ້ແຖວຖ້ຳກໍໄດ້ແລ້ວ. ອັນນັ້ນຫັ້ນໃດ. ປາກັງ ແຍ່ເອົາໄວ້ບໍ່ເກີນຊົ່ວໂມງ 2 ຊົ່ວໂມງ ກໍໄປເບິ່ງຖືກແລ້ວ ຄົງເອົາໄວ້ກ່ອນ. ບໍ່ເກີນຊົ່ວໂມງ 2 ຊົ່ວໂມງກໍຖືກແລ້ວ. ຖືກ ມັນໄວເນາະ. ຄັນມີຖືກ ຄັນບໍ່ມີລະບໍ່ຖືກ. ຄັນມີນີ້ອອກມາກິນເປະໂລດ. ຄັນກາງຄືນແຮງກະເຕັກ ບໍ່ຮອດ 2 ນາທີກໍໄປດຶງເອົາເລີຍ. ໂຕໃຫຍ່ຢູ່ບໍ່ນ້ອງເບີຍ? ໃຫຍ່ຢູ່ ບາງເທື່ອກໍສ່ຳດ້າມພ້າງ. ບາງເທື່ອໂຕໃຫຍ່ອີ່ຫຼີລາວກໍກວ່າ. ຄັນອັນຖາມແດ່ນ້ອງເບີຍ ປຽບວ່າອັນແຕ່ກີ້ເນາະ ຕົກຍາມນີ້ນ້ອງໄປຢູ່ໃສ? ຕົກຍາມນີ້ໄປຫາຢູ່ແຖວດົງແຫຼະ ມັນຈັ່ງມີຖ້ຳຢູ່. ອໍ ແຕ່ກີ້ຫັ້ນໃດ. ຍຸງນີ້ກິນບໍ່ໃຫ້ເວົ້າແລ້ວເນາະ. ບໍ່ເວົ້າແລ້ວ. ໂທ້ ພີ່ນ້ອງເອີຍ ກະດັງໄຟເອົາ ດັງໄຟເອົາ. ກາງເວັນກໍໄປຫາເອົາຄໍກັບໝູ ແລ້ວກໍໄປຫາເລາະໃສ່ກະຕູນ. ເອີ ກາງເວັນຫັ້ນໄປຫາຢືມກັບເຂົາ ຢືມມາກັບເຂົາ ແລ້ວກໍໄປໃສ່ກະຕູນ. ໄດ້ຢູ່ບໍ່ກະຕູນຫັ້ນ? ໄດ້ຢູ່ ບາງເທື່ອມື້ລະສອງສາມໂຕ. ໂອ້ ກະປີ້ງກິນ. ໄປໃສ່ກະຕູນ ເຂົາໃສ່ໄປໄດ້ໃສ່ກະຕູນ. ບັດເວລາວ່າງໆ ຍາມນັ້ນເຈົ້າໜ້າທີ່ຊິພາໄປ. ຊິພາບ່າວສັນຍາໄປ. ແມ່ນ ພີ່ນ້ອງເອີຍ ເຮົາຊິໄປລອງເບິ່ງອັນກະຕູນ ກະຕູນນີ້ໜ້າຮັກເດ້ເນາະ ນ້ອງເບີຍເນາະ. ໂດຍ ໜ້າມາເຮັດອຸປຸຢູ່. ເຮົາຂຸດເຊີນຊິໄປທັນມັນ. ຂຸດວັນນີ້ບໍ່ທັນ? ບໍ່ທັນ. ອ້າວ ໄດ້ຈັ່ງວ່າບໍ່ທັນ? ມັນຢູ່ເລິກ ມັນຢູ່ໄກອີ່ຫຼີແລ້ວ ໝົດມື້ຍັງບໍ່ທັນ ບັດຊິທັນມັນ ມັນອັດຮູເອົາໄວ້ກໍແລ້ວ ບໍ່ເຫັນອີກ. ອັດຮູ ມີການອັດຮູອີກ. ຄືສະຫຼາດແທ້ວະ. ຄັນເຈົ້າຂຸດບໍ່ໄວ ມັນກໍຄວັດໄປນຳ ອັດໄປນຳ. ຕູນຫັ້ນໃດ? ເຮົາຈົກເຂົ້າໄປແຂງກະເດ້ຢູ່ ຂີ້ດິນມັນອັດ. ຄືກໍບໍ່ໄດ້ມີຮູນີ້ ຂຸດໄປເລື້ອຍໆ ແຕ່ຊິເຫັນດອກຕາມວັກມັນຄວັດ. ແຕ່ບໍ່ເປັນຮູເລີຍ? ບໍ່ເປັນຮູເລີຍ ດ້ານໄປເລີຍ. ເປັນແບບຄວາຍອຶ່ງນີ້ ແມ່ນບໍ່? ບໍ່ແຫຼະ ຈົກເຂົ້າໄປຄືກັບດິນແບບນີ້. ອ້າວ ບໍ່ມີຮູເລີຍ ແບບດິນແຂງເລີຍ. ແລ້ວເຮົາຊິຂຸດໄປທາງໃດບັດນີ້? ເຫັນຢູ່ດອກ ວັກມັນເປັນຊ່ຳນີ້ ດິນໂຕທີ່ຕ່າງໝູນະ. ຕ່າງໝູດອກເນາະ. ຂຸດນຳຫັ້ນເລີຍ ຂຸດນຳໄປເລື້ອຍໆນະ ຈົນກວ່າທັນ. ທັນລະຈະເອແລ້ວແຫຼະເນາະ. ບັດທັນໝົດທາງໄປລະແງກໆແລ້ວເລີຍ ມັນຮ້ອງຫາ. ຍອມແລ້ວວະ. ອ່ະ ພີ່ນ້ອງ ອັນນະກັບລະຄືນໜຶ່ງ ຄືນໜຶ່ງຕອນເຊົ້າໄປເບິ່ງກະຖືກ ໃສ່ຕັ້ງແຕ່ເຊົ້າໆ ບໍ່ຫຼຸດບໍ່ນີ້? ລະວັງ ມື້ອື່ນເຊົ້າຈະໄປເບິ່ງ ຍ່າງໄປຕາມທາງເກາະຕາໄດ໋ຈັ່ງໜ້ອຍ. ບໍ່ເກາະ. ແມ່ນຊັ້ນເນາະ ກະຕູນເນາະ. ໂດຍ ໂດຍ. ມົດແດງມັນຄື ຍຸງມັນຄືບໍ່ກິນມົດແດງເນາະ ມັນກິນບໍ່ໄດ້ບໍ່? ນີ້ໆ ຍັງອັນໜຶ່ງ ນ້ອງເບີຍນີ້ ນີ້. ບໍ່ແມ່ນເຮົາຍັກແລ້ວບໍ່ເມື່ອກີ້? ບໍ່ ບໍ່ ແທກເບິ່ງ. ເອົ້າ ພີ່ນ້ອງເອີຍ ບັດນີ້ມີແຕ່ເຮົາຊິຫາແມ່ເປັກມົດແດງເດ້ ສຳເລັດເສັດສິ້ນເລີຍ. ໂອ້ຍ ພີ່ນ້ອງເອີຍ 15 ຫຼັງເນາະ ທັງໝົດ 15 ຫຼັງ ເຮັດກັບນ້ອງເບີຍນີ້. ກິນແມ່ນ້ຳແດ່ນ້ອງເບີຍ ມັນຈັ່ງເບົາໄປນຳ. ປາດໂທ້ ໄດ້ເລີຍ. ໃຊ້ເປັນນ້ຳມາໃຫ້ FC ເບິ່ງດູ ຖືເບັດຫາຄືແຫຼະ ຄືຄົນປ່າເລີຍ. ເປັນໄດນ້ອງເບີຍ? ນີ້ພີ່ນ້ອງເອີຍ ໂອ້ ຄືແຫຼະ ຄືແຫຼະ. ເອົ້າ ບໍ່ກິນບໍ່ນ້ຳນີ້? ມັນຊິແກະໃຫ້ ແບກໄປໝົດ. ແມ່ນນ້ອງເອີຍ ແບກໄປໝົດເພິ່ນວ່າເນາະ. ອັນນີ້ກໍຈະເປັນອັນເບັດທີ່ເຮົາຍັກບໍ່ໝົດພີ່ນ້ອງເອີຍ. ຖ້າເດ້ ເອົາລະບໍ່? ມີແຕ່ເຮົາຊິຫາເບິ່ງແມ່ເປ້ງມົດແດງພີ່ນ້ອງບາດນີ້ ເພາະວ່າຂັ້ນຕອນການຍັກເບັດນີ້ເຮົາກະຈະສຳເລັດເສັດສິ້ນກໍວ່າແມ່ນພີ່ນ້ອງເອີຍ ໃນການຍັກເບັດເນາະ. ແຕ່ບໍ່ຮູ້ວ່າເຫຍື່ອເຮົາ ວ່າໄດນ້ອງເບີຍ ເກາະໄປເກາະມາແລ້ວບໍ່? ອໍ ໂດຍ ໂດຍ ໂດຍ. ອັນນີ້ຈະເປັນທາງລົງເຊ